মোপা ফি ফু ডবু এবার ডোগনা টাফো খেল তেতু ম দু আবার মুঠবর কে মেয়েটা সুইনে দুল তিনি ই কে সকল আচার ক্লিল তেরেফা পক ডোগনা তিনে ফে কয়ালে লো কে সকল রেডিও ভেরিটার ইস খরে সাবে ফেসবুক অফ খুনেল ম পুয়া ডোগনা টাফো কল পুয়ে ড টাও সু খে টাতু ফুইদা ক গাইডেন কে লতা ও ও সু অঙ্গ প্রতন ছেউ মিঠা দুপ্ল ওটা অমুনে বাহবানী বাতা উ মাতা দি তুটা অমু চোখা দীপ মূলা তুকে থু মূলা হে পথ তাকো তাগো তো ফামি পুতাও মুখ পিনোয়া হোতা ওনে গালো তুলো উতি তো ফা মিলো ও গনে রিনো বমু অলো হোতা ওনে গাদুলো তুতি তো ফা হোবাওয়ে নিতো লনো লরাকু বালো বাসা ও তামু তাকুত ও সো তাত বিবুত ফামা তো প্রথম ও তা মুনে বালে খুয়ে দিলে তুকে ও
Tarur sita sabota sita tulata siya. Palowe takutodo gatmila menyando siweda. Talo muko bomui matadi. Tebal kila popila kerabu tonila. Awene prinita ga klikele basado. Tuyo metodo miadoni na umiwo. Do geto titila tupoli pola tapapo he uwele adeki de lulon. Sibateba ola takutodo gatmido siweda. Talo muko bomui. Ma tadi kumila pomutuga hinido pakutula kukomu tasi apu dua patowe kele tonila. Tane tepa kele yesu si ba teba pa omu tepa. Da takutudu to oba do, takutuba ta le oba. Ma tadi nilo, wie kelu le tope towe lo, siwe da. Yeke eto ye taku le takutudu lo. Ta le okutu le hoku okoti lilini, yeke si tete lo lo. Tai me krikasa tata krikasola. Oh.
မောပဖိဖူဒပွေဒါဒီကောခလတိသေမောတိကပါမထောပဒကေမိတ္တဆွေပါသူနယ်လဒနီဤပကဒုကနတကောလိတ္တသခုကဆလီလူကအစိရတစီအစဘတစီခောပတိလလူစီခေပုစီဝဲတလပွေကရနေဘဝဲနေအိုတမီလနေလအမကြီးရအမိယာဒီပယဖိုတကတိုဒိုအိုဝဲသောလာတပွဲအိုဝဲသက်ကကလာနော်မာသားမေဝဲအတုကတက်ကဖဲမောပတဲ့တို့လဝဲအလခီးဘဟိနေကေဝဲဘာခါဟိအတဖိတမာတဲ့တဖအနေလောအခုသတတော့ဖဲလလီလူကဘူးအဝဲနေအတဖိတမာအလအဘခါတော့ဟိဘူးခောပူအတော်တော်အတဖိတမာတဲ့တဖအလနေမတပပလာတဝဲတနေလောဖဲကစခရီဟဲဟာလဲအဟိအစကတော့မေမေအပုဒင်းမှုနော်မာရီတကစင်နော်လဲကစစခရခတ်တီဒါဒုကနာကေဝကစခရီအတစီတကတိုတဲ့တဖအခါမိမိလဲနော်မာသားတကသာအိုတူလို့သူဝဲကစခရီလဲတောက်ဟော့တာအောအဝိယဘဲအဟိုးတတတော့အတဖိတမအကေဝဲလဲအတကတဲ့ကတော်တောက်ဟော့တာအောတဲ့တဖနေလားအသူကိုသားကိုဖတ်ရွယ်လဲတဆစ်ကတော်တလဲထပါလဲတကတဲ့ကတော်တောက်ဟော့တာအောလဲအခေအောဟီအောဝဲကစခရီနေအဟိုးစိဘကစခရီလဲအတပူဝဲမှုကဟဲမဆေဝဲအော်ဒေါ်စီဝဲကဆာယမတာတကခေါ်ဒေါ်ယဒပဝဲမှုအိုဒါတနီနတပပလဲတန်တော်တမီပါဒီသောအကမဆေယဒေါ်စီပါအော်တကီနေလားဖဲ့နေခါကဆာခရီစီပါအော်နော်မာသားနော်မာသားနေတာအီနပါခွယတတ်တော့နသာကိုတလဲတာအမီအခေါ်လောဘာသာတော့တလဲပွားကရနေပါဝဲနေအိုတမီလားဒေါ်နော်မာရီခုထင်းနေလီတာရေတမီလဲပွားတဟီထောက်ကွေဩဘလဲအိုနော်တကံဘနီလောင်းတဘလတခောလပတောမူအပူထဲတလို့ဘတမျိုးတကဝဲဘဒေါ်တဟွာကအတလဲစစ်တဖအဖောက်ကိုပသူကိုသားကိုကေဝဲတာအာအာဂောဥထောဝဲတာနီလောင်းအနော်နော်နီထဲယွာကလိကထတမျိုးပမေးဘသူပတ်သာကွတ်ဆုကမုထောကေဝဲတာလဲကောမူနီပတောမူအတလဲကလဲပူနီတကောတခဲတဲ့တဖဒီနာကေစောထဲလဲပသူကိုသားကိုဝဲအသောနေပါတသိတဖနေဥဒထဲလဲပတုကဲခော့ကဲဝဲအဖောက်ခုနေလားကဆာခရီတာကတိုသိတဖနော်မာသာတို့နော်ဝဲတော့ဟိနေကဲဝဲတသုလိုလက်တနေအဖောက်ခုနေလားဖဲ့တပွဲခွာဆောလတ်စရူစုကွေအသာခါအတဖိတမအတလဝဲပါစာနာဟုဝဲလဲကဆာခရီဟဲဝဲခါပတိကွေအတဖိတမသိတဖခဲလဲတော့နော်မာသာလဲအိုခေါ်သူကဲကဆာခရီနေလားတလားလိုဘဝဲတမီနေမေဒကဆာခရီလောနေသိညာတိလီဝဲအဟုတ်နေလားလက်တနီနော်မာသာအတတိသိညာတမီလက်ပတောမူအပူပကွတိလောကေတော့ပကသိဟိနေကေတဟဒိုအီလက်ပတောမူကောမနီယပုနေတကေတဘလူဒိုမာလောတာအိုမူလာတာမူတခူတာဘူးတပါလက်မေတော်မေတ္တမနီလက်နေကွာခူးတိတင်ညာဘောဝိတော်ပကအိုဘလက်တာဘူးတပါတကပါတော်ပကကတူတရဆဘောတာဘူးတပါလက်အမေတော်နေတာကားတို့ပခါတော်တာဘူးထော့ဘာထော့ရွာခေလောဖဲဝဲဤပါခူဝဲတော်တာဘူးထော့ဘာထော့တာစီထော့တရတာစီဘီစီဖူတာအဲ့တာကွေဒေါ်တာလဘလို့ဘာတဲ့တပါခေနေဝဲတာတာကြောင်တယ်လောလက်တယောဆတ်တို့လူဆတ်ဖို့ခီစီဘူးစီဝဒါဘွာတကားကမေစီရဲ့ကဆာယွာခွေးယွာလောမစမေတာဟေဒေါ်ပူဝဲနေမေပွာကတူတာကပလီကပလာလောအခွေဒီလက်နေဘွာလက်တဲ့ဘာဒေါ်ပူဝဲလက်အထီဝဲနေဧကဆာယွာလက်အတထီဝဲပါနေတသိပါစောယူဟာစီဝဒါနေလောတာမာတို့ထော့ကဲထော့တာစုထော့တာဟေတာမာစုမာဟုတာဒေါ်တာမာကဲထော့တာဒီတာယာသစ်တဖတိမေတလတာထောဒတာတော့တာဘူးတာဘာသစ်တဖလောနိနတသာဧတုဝါမာဥနာစုမာမပွားအကဒီနဲ့တို့တကေတာကတို့ Golden Rule နော်ထို့ထူဤနေအာရကေတာဘူးတာဘာသစ်တဖမေတကားတို့တခါလဲအတာတို့တာသောသစ်တဖဘူး
ปฏิบาวันนี้หรอกว่าแล้วลูตาบูตาบาตาโตตาโตตุลอตลอนี่ปฏิญาบาปเวเลยว่าวันนี้ตาบาตุบาตาแล้วกว่าก็พอคนนี้หรอกตากระมาเมื่อตะคาคาอุเวดาโตตาเอลโลตาตุลอตลอหรอกอุเวดาโตตาบาตุบาตาแล้วก็เขี้ยตาตากันอยู่แล้วตากระมาบาตาปลากิโอทอบุหรอกแล้วก็ลือตดีโตบากลาแล้วลือลาตะแกปวะตดีโตบากลาดอตาบูตาบาตดีโตบากลาติตภาโกบาดอตาแลท่อแลท่อเลตาคูตาปูกอติญาปะเวติละตาดีแกท่อตาคูตาปอเนลอตาเรโลตาติตภาตาบูตาบาตากูท่อปตอท่อดูท่ออาท่อวะนีตาตาดีดอโตเวบาเลตากระกรุตภากลาวีดอติเซกดอแคอีตาบูตาบาดอทีรือกอเตตาเกตากโลติตภาทีกอเลปาลอซอเวติตภาตนาเกตาเรมูเรตกอติตภาอาดาตเกตาบูตาบาตาบลูตาโพติตภาตุโลเวดาลอตากุบากุเตตาโอสุเตโรเซตาเตทอพูทอคือตาสุมุตาดิเลตาพูทอเตทอกอมาเกมาเกลเกมาตาเรมูเรตกอตาเตทอเตลอติตภาตาพูทอเตทอวิดอกบะโอบาดอตาคือตากบะกอกะฮือกะยาบะปราบะกอบะแคติตภาเลปาพ่อปายาติดผ้ากูบ้าดอตาเล่ท่อเล่ท่อก็มาเสตาติดผ้าดอเลปากูบ้าดอตาเล่ท่อเล่ท่อแค่เล่ติดผ้าแค่ท่อเวดาเล่ตาบูตาบาติดผ้าบลิโอพูนิอามาลอตามาตาติดผ้าแค่เล่นี่มีเวตามาตาเล่ตามูตาคือก็แค่เล่นี่ลอก็สุดาดอเนจิริยากิลิสุก็ตโนก็อิดิยาก็อินโดนีเซียตาลอเล่มือท่อခတ်တာတနောဘော့စနီးယားတော့အိုင်လန်ကော့ကလီဆိုတဖတာဖူတီဖူတော်တော့တာဘူးထော့တာထော့ဥထော့ဝဲဆက်ကတော့နေဘွာတနောနောဆိုကမှုတော့တဲထော့ဝဲတာဘူးထော့တာထော့တိပါမိဝဲတာလဲတာဘူးတာပါဟိုကဲထော့ဝဲတာလောတာကတူဝဲဤပဝဲတာထဲတကူတူလောတာဂေတကလိုလဲကဥဝဲတာအာမီနောဘွာကလူကဲကဲထော့တာလို့တာလဲကလူကောတာဖူတီဖူထော့ဟုတ်တော်ဝဲလောကပတ်ဆဟောခုကပီကောတာအဲ့လိုဆိုကေကဲထော့တော်ပဏိတာကာတာတာကောတာခဲတဲ့တပါပါခုဝဲတာလောဝီတော်တာကဲထော့တာလဲအပူပီတဲ့တပါသနာပတ်ဝဲရေရေပါတာကဲထော့တာနော်ကော့တဲ့တပါထဲတာဆုံမို့တဲ့တပါတာတဘောပါကေဒီလဲတာကဲထော့တာပူပီတဲ့တပါပါခုဝဲတာနေလောတာသူဥတာကတပါဟီထဲဖလာထော့ဝဲတာဟိုကဲထော့ဝဲတာလောတဘောတခော့ပွားမာတလသီရိကောတဲ့တပါအတာပါတာတသေးတပပတော်လဲ့ဝဲသိအနောက်ကစကောတာမှုတပါနေဒီကဲထော့ဝဲလဲတာကမီကမော်နေတကွဆဲမဲပါအောင်နေတေဝဲပါလောလဲတာကလောဖာကောအဝဲသိဒီကဲထော့ဝဲတာတနေလောမင်းမင်းဒီနေ့တော့လဲ့ဝဲသိလှုပ်ပဝဲသီရိကောတဲ့ဘလူးအိုဝဲတာလဲအဝဲသိကောလောတာမှုတပါနေမာတာဆော့တိမာနေအောင်တော်တာနေဘလူလောဖောကောပါပါထောတာကမလတာမှုတပါခုလောတာဝဲဤပွာမာညောနုဝဲတာထောတာတာတာဆော့တိမာနာလောပဏိတကာတာမာသီမာဝောတာဒောတုဒောထမာလောတုကွီကလူတုတာတုပါတာတိတဖလောတကကဲထောတာနောကောဝမိဝဲတာမာဘီမာဘတာတိတဖလောလောတယခုမာဘီမာဘဝဲတာကဲထောတိတဖတော်ပွာလောတုကဲထောတာထောဒိဒါတာတိပါအတာကဲထောနိပွာလဆူနာတာတိသူတပဝဲတာပါနေလောပွာတကလက်တာတို့တာဖလောပပွာလအကတကတာစုသာအိုတာသို့မဝဲတာထောဒိဒါတာဒီတာအိုဝဲဆိုနိပွာဝဲနိအမေပွာလအဆူနာတာဘူးတာမာတူလောတော်လောပါနိဒီနဲ့ဖလာဝဲတာတာလောလက်မတဲ့ဆက်တို့ရဆက်ဖို့ခွေးပူစီဝဲတာပွာလအမခူးမာဖို့တတဖဏီမိပွာလအပဆုတ်ဝေနော်နော်လောအဝေဒီပွာတဖဏီကဆရွာကကောော်လဖိုးတဖလောဖိုးတဖလာကော
Bonirke meta sabadunilo pasadata mulgonya yi tukhokdawela tubata sa tarata kleli kho kitau pa phlachoni ye do poe te tphalo tagye khotchi di miweda dito pututuba tatusita silo pnoka sapata tagye go pakaba elo pnoka sapata agye klo tharse poe ni ma dito pututuba tatusita si tsolo lo go pnoka sado pa pakaba hiri he balo patalo dito patututuba tatusita sitirego pakaba elo pnoka sapata pakaba uwedo patapnyu tatopani lo pami eddo salo pakapla khilala paga klani pakaba uklesewe tapita malo dito pakodo tagita bago pakaba udo tapnyu tatopalo patao mukha sunya agoni lo dito patuta kota khekani ago pakaba udo tawuklesele meto bamuni khula pakaba uwedo tagukleselo metonilani pachiba pawe patanono uwedo tagukleselo atmetto bala uklesewela kwalekchido uklesewela pamenyando memile kwalokini uweda phuphinyanyane pachiba pweda amalo tawei miwe pwala alolo nokasa atatawani lo nitho pukodo tale thole thole ametto go sokuta pakaba wado tagu klesela ame toni lo pakaba wado tatu sita silo pno kasapata tege dito pagamate wato pamakaba tiweni lo dito pagamake tho wato pamake tho kaba tiwe go pakaba wado tagu kleseni lo patagu klesemi woni tatake tho lutho aloto wena ma pala wado tagu klesa tagala la tatake tho lutho tale tho le tho weda do ko ga de ni lo WWT ဒကောလအုတ်ခေါ်ဒုကနာဝဲကညော့စကောကလအတရဲလကလတိတဖာပစီဘလဘတိကောဂါဒင်းနီလာ RV ကညော့စကောကလအတရဲလကလတိတဖာပကတိဒုကနာပါစိကော Radio Veritas Asia Korea Service Facebook အဖို့ခုမီလေ RV is go YouTube channel အဖို့ခု dollar instagram dot twitter တိတဖာအဖို့ခုပခါကညော့စကောကလအတရဲလကလတိတဖာပကဒုကနာတိဝဲစိကောနီလာ www.malo
မော်ယွာဆိုကြပါသူကိုကတဲ့တကေ